ສະບາຍດີພີ່ໆທຸກຄົນ, ມື້ອື່ນກໍຊິໄດ້ກັບບ້ານແລ້ວ ເຢ້ໆ ດີໃຈແຮງ ຊິໄດ້ກັບບ້ານແລ້ວ. ແລ້ວກໍທີ່ກັບບ້ານນີ້ກໍຊິມີແຜນແບບໄປລ້ຽງເຂົ້າເດັກນ້ອຍນຳ ແລ້ວກໍ ອາດຈະບໍ່ແມ່ນລ້ຽງເຂົ້າດອກ ເພາະວ່າດ້ວຍຄວາມທີ່ຊ່ວງນີ້ມັນໜ້າຝົນເນາະ ເຮັດອີ່ຫຍັງມັນລຳບາກແດ່ ກໍເລີຍຄິດວ່າອາດຈະລ້ຽງອີ່ຫຍັງງ່າຍໆ ອາດຈະເປັນລ້ຽງຂະໜົມ ຫຼືວ່າລ້ຽງນົມເດັກນ້ອຍເນາະ ອາດຈະແບບໄປເໝົາຊື້ແບບຕາມຮ້ານຂາຍຂອງຊຳທີ່ບ້ານຫັ້ນນະ ແລ້ວກໍແບບຕື່ນເຕັ້ນແຮງທຸກຄົນ. ແຕ່ວ່າທີ່ຈິງຫາກະເຮັດໄປເດ້ ຫາກະເຮັດເມື່ອປະມານເດືອນ ຕອນນັ້ນເດືອນກຸມພາເນາະ ຕອນທີ່ແຕ່ງກັບຕອນນັ້ນກໍເດືອນກຸມພານີ້ແຫຼະ ໄປລ້ຽງເຂົ້າເດັກນ້ອຍ ແບບເດັກນ້ອຍແບບດີໃຈແຮງເລີຍ ແບບທີ່ມີຄົນມາລ້ຽງເຂົ້າລ້ຽງຂະໜົມຊີ້ນະ. ແຕ່ວ່າອາດຈະມີແຜນລ້ຽງເຂົ້າຢູ່ນະ ແຕ່ວ່າອາດຈະເປັນປີໜ້າ ເພາະວ່າປີນີ້ບໍ່ພ້ອມເນາະ ປີນີ້ເຮົາອາດຈະບໍ່ພ້ອມໃນເລື່ອງອີ່ຫຍັງຕ່າງໆ ອາດຈະເປັນຫຼາຍຢ່າງເລີຍແຫຼະ ກໍເລີຍຄິດວ່າອາດຈະລໍໃຫ້ເຮົາພ້ອມກ່ອນເນາະ ເຮົາອາດຈະເຮັດແບບຕາມທີ່ເຮົາພໍທີ່ຈະໄຫວ ລ້ຽງເທົ່າທີ່ເຮົາໄຫວນັ້ນແຫຼະເນາະ. ເພາະວ່າແບບ ນັ້ນແຫຼະ ຢາກເຮັດບຸນກັບເດັກນ້ອຍນະ ແລ້ວກໍເຫັນແລ້ວກໍແບບ ເດັກນ້ອຍມັນໜ້າຮັກເນາະ. ດຽວຈະເບິ່ງຄລິບຕອນນີ້ເລີຍ ທີ່ໃຫ້ພີ່ເອົາໄປເຮັດກັບເຂົາເມື່ອປີທີ່ແລ້ວ. ດີໃຈບໍ່ ມີຄົນມາລ້ຽງ? ຢາກມາໃຫ້ລ້ຽງຕະຫຼອດບໍ່? ຕ້ອງຂອບຄຸນພີ່ໆ FC ທຸກຄົນມາກໆເລີຍນະຄະ ທີ່ຢູ່ຝັ່ງໄທ ທີ່ເປັນສະປອນເຊີໃນຄັ້ງນີ້. ແບບເດັກໆດີໃຈມາກທຸກຄົນ ແບບ ອັນນີ້ເວົ້າໄປກໍຊິໄຫ້ນະ.